ཡ་ཀ་ས་ཇུ། ཏེ་ནེ་ད་ང་ཏང་ཡང་འཕྲོས་པོ་ཐུག་ག་མཛད་དེ་ནང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་སྐུ་ཚེ་མཛད་རྣམ་མི་སྐོར་ལ་ད་མདང་ནེ་ང་ཏང་ཞུན་ཅིག་ཡོད་དེ། ད་དེ་རིང་ཏེ་ནེ་སྤྲུལ་སྐུའི་ངོར་སངས་རྒྱས་ཚུལ་པོ་ཉུང་ཉུང་ཅིག་ཞུན་ཧ་ལ་ལེ། ད་བདེན་པའི་ད་ང་ཏང་ཏུ་ཞུ་ཀྱག་ཏེ་འཕགས་པ་སྤྱན་རས་གཟིགས་ཏེ་ནེ་སངས་རྒྱས་ཏེ་ནོག་མེན་ནོག་ཟེར་ཁན་བོ་མདང་ང་ཏང་ཐུགས་རྒྱུས་སྐྱོད་ད་ལ་ས། བདེན་པའི་སྐལ་ཆེན་གྲངས་མེད་གསུམ་མའི་སྔོན་ལ་ཚོགས་བསགས། ཏེ་ནེ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད་ཁན་སྐོར་དང་། ཏེ་ནེ་སྐལ་ཆེན་གྲངས་མེད་གསུམ་མའི་སྔོན་འགྲོ་ལུ་ཚོགས་བསགས་ཚུལ་དང་མཐར་སངས་རྒྱས་ཚུལ་བོ་ཞུས་ཚར་ལ་ལེ། ད་ཏེ་ན་ང་ཏང་ཧ་གོ་ཏེ་ནེ་སངས་རྒྱས་ཏེ་འཇུག་ཁན་བོ། ད་ཏེ་ནང་ནེ་སྤྲུལ་སྐུའི་ངོར་སངས་རྒྱས་ཚུལ་ཞུས་ཏེ། ད་ང་ཏང་ཆོས་སྐུ་ལོངས་སྐུ་སྤྲུལ་སྐུ་ཞུ་ཁན་ཅིག་ཡོད་དེ་ནོག། ཆོས་སྐུ་དྷརྨ་ཀ་ཡ་ཧ་ལ་ལེ། ཏེ་ནེ་ཆོས་སྐུ་སྐྱོད་ཚར་ལེ། ཏེ་ནེ་ཆོས་སྐུ་ལོངས་སྐུ་ཏེ་ནེ་སྤྲུལ་སྐུ་ཞུ་ཁན་ཧ་ལ་ལེ། སྤྲུལ་སྐུ་ཏེ་ནེ་ནིར་མ་ཎ་ཀ་ཡ་ནོག་པ། ཏེ་ནེ་ང་ཏང་མཇུག་མ་ཡི་ཀ་ཏེ་ནེ་ལོངས་སྐུ་སམ་བྷོ་ཀ་ཡ་ཞུས་ཏེ། ད་ང་ཏང་ཨི་ཟོ་ཞུ་ན་ཆོས་སྐུ་ལོངས་སྐུ་སྤྲུལ་སྐུ་ཚང་ཀ་ནོག་པ། འོ་ད་སྤྱིར་བཏང་ནེ་ཏེ་ནེ་སྤྱན་རས་གཟིགས་ཀྱི་སྐྱེ་བ་ཧ་ལ་ལེ། ཁོང་ཏེ་ནེ་སྐྱེ་བ་ནན་ན་མཛད་ཁན་བོ་ཏེ་ནེ་སྤྲུལ་སྐུའི་ངོ་བོ་ཏེ་ནེ་སངས་རྒྱས་ཚུལ་ལེ། ཏེ་ནེ་མཛད་པ་ང་ཏང་ཏེ་ཟུག་ག་སྟན་ན་མཛད་ཅེས་སི་ཚུལ་ལའང་མ་ནེ་མ་མང་པོ་ཞིག་ཡོད་ཀྱག་ཞུ་རུ་བ་ལེ། ད་ཏེ་ཡང་ནང་མ་ནེ་ཀ་ཟུག་ཞིག་ཡོད་ཀྱག་ཟེར་ན་གྲངས་ཀྱིས་མི་ཆོད་པ་མོལ་འདུག། ད་ང་ཏང་མ་བདེན་པའི་རྩིས་བཏང་ན་མ་ནེ་མི་ཉན་ཅེས་ཤིག། ཀ་བོ་ང་ཏང་མཐའ་ཡས་པ་ཟེར་ཅེས་ན་པ་མཐའ་ཡས་ཟེར་ན་ཀ་ཏོ་མ་ནེ་བདེན་པའི་ཏེ་ནེ་ང་ཏང་བརྗོད་མི་ཐུབ་ཅེས་ཤིག་ཏེ་ཟུག་ཞིག་ཡོད་དེ་ནོག། ད་འི་ཚང་མ་བདེན་པའི་ང་ཏང་ཕྱག་དཔེ་གཟིགས་ཏེ་མ་ནེ་མཐའ་ཡས་པ་དང་ཏེ་ནེ་གྲངས་ཀྱིས་མི་ཆོད་པ་ཞུ་ཁན་བོ་ཚང་མ་བདེན་པའི་ཐུགས་བསམ་མེད་ན་འཁོར་ཅེས་པོ་མ་དཀགས་པོ་ཙོགས་ཤིག་ཡང་ངས་ཨིན་ནོག་སམ་མ་རག་ཧ་ལ་ལེ། ཨིན་ན་ཡང་ང་ཏང་བདེན་པའི་ད་བག་ཆགས་ཞུ་ཁན་བོ་མ་ཧ་ལས་ཤིག་ཡོད་ཀྱག། བག་ཆགས་ག་ང་ཏང་སེམས་རྒྱུད་དེ་ཁེ་ཏོ་བག་ཆགས་ག་ཁུར་ཏེ་ང་ཏང་ལུས་ཉན་ན་ནོག། ད་ཅི་ཞིག་ཨིན་ན། ད་ཐོ་རེ་ད་ས་ང་ཏང་ཏེ་ཚང་མ་ཧ་མ་གོ་བ། ཏེ་ནེ་མ་ནེ་ངོ་མ་འཕྲོད་ད་ལུས་ཤེས་པོ་ད་བདེན་པའི་ང་ཏང་སྐལ་པ་མང་པོ་ནེ་ང་ཏང་ཏེ་མི་དགེ་བའི་ལས་ཉོན་མོངས་པའི་ལས་རྐྱང་ཀ་ཉོན་མོངས་པའི་བཞག་སྟེ་མི་དགེ་བའི་ལས་རྐྱང་ཀ་བསགས་ཨིན་འདུག་ཁན་བོའི་བཞག་སྟེ་ང་ཏང་ཀླད་པའི་ནང་ང་ཁ་ཐུག་ཁ་ཐུག་ཁ་ཐུག་ང་ཏང་ཁྲ་ལམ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 ་ཅོན་ཅིག་ན་ང་ཏང་མ་ཤར་ར་ནོག་ཧ་ལ་ལེ། ཏེ་ཐུགས་རྒྱུད་དེ་ན་ང་ཏང་མ་སྐྱེ་ཡ་ནོག། ཨིན་ན་ཡང་ཏེ་ནེ་ཞག་ཤིག་ཞག་ག་བདེན་པའི་ཏེ་ནེ་ང་ཏང་ཡང་ད་རེས་ཙོགས་ལ་ཚོགས་མང་པོ་ཞིག་བསགས་ཨིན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 ་ཅིག་ནང་འོ་ད་ཏེ་བག་ཆགས་ཀྱི་ནང་ཁུག་ག་དག་ས་ང་ཏང་ཀ་ཟུག་ཞིག་ཆོས་སྐུ་ལོངས་སྐུ་སྤྲུལ་སྐུ་ཞུ་ཁན་གུན་ནི་མཚན་གུན་ནང་སྐོར་ཧ་ལས་ཤེས་སི་བྱིན་རླབས་ཆེན་པོ་ཡོད་ཀྱག་པ། འོ་ད་ཏེ་བོའང་ཏེ་ནེ་ང་ཏང་ཐོ་རེ་ཉོན་མོངས་པའོ་ཙ་པིག་སྲ་མོ་ཆེན་ཆེན་ཆེན་ཅིག་ནང་ཏེ་ནེ་ང་ཏང་ཐུགས་རྒྱུད་ལ་ང་ཏང་སེམས་མི་ནང་ང་ཏེ་ནེ་ཤེས་བྱ་ཚང་མ་རྒྱས་སིན་རྒྱས་སིན་ཅིག་ནང་ཆ་ཅིག་ནང་ཏེ་དུས་སུ་ཏེ་ནེ་ཁྲ་ལམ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 ་ཅོ་ཅེས་ལ་ང་ཏང་ཕན་ཅེས་པོ་ཏེ་ནེ་འོ་ཏེ་བ་ད་བག་ཆགས་ཞུས་ཏེ་ད་ནང་པ་སངས་རྒྱས་པའི་ཐུན་མོང་མ་ཡིན་པའི་མ་ཁྱད་ཆོས་ཤིག་དྲག་པོ་ཞིག་ཨིན་ཀྱག་ད་ཏེ་བོ་ལེ། འོ་ད་ཨིན་ན་ང་ཏེ་ནེ་ང་ཏང་ཐུན་མོང་དང་ཐུན་མོང་མ་ཡིན་པའི་ཟེར་ཁན་ནི་གཉིས་སྤེ་ར་ཞིག་ཞུ་ཡ་ནོག་ཧ་ལ་ལེ། ཐུན་མོང་བོ་འདུག་ཟེར་ན་ད་ང་ཏང་ཚང་མ་ཧ་ལ་འགྲོ་བ་སེམས་ཅན་ཐམས་ཅད་དང་ད་བདེན་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ད་ཁོ་མ་ནེ་ཁོ་རང་ཞུ་མ་དགོས་ས་ལ། ད་ཅིག་ཅིག་ཡོད་ཀྱག་ཐུན་མོང་འདུག་ཟེར་ར་ཅིག་ན་ཚང་མའི་ཕི་ཡ་ཞུ་ཡ་ཙོགས། ཐུན་མོང་མ་ཡིན་འདུག་ཞུ་ཡ་ཅིག་ན་ང་ཏང་ཏེ་ནེ་བདེན་པའི་ད་སེམས་ཅན་ཐམས་ཅད་པོ་ལ་ཏེ་ཧ་གོ་ཅེས་མ་དཀགས་པོ་ཨིན་ཁན་བོའི་བཞག་སྟེ་ཐུན་མོང་མ་ཡིན་པ་ཙོགས་ཤིག་གྱུར་ཡོད་ཀྱག་ཧ་ལ་ལེ། ང་ཏང་ཟེར་ན་ཐུན་མོང་ཞེས་ཅེས་སི་དོན་དག་པོ་ཇེ་ནེ་རལ་ཞུ་བ་ཙོགས་ཤིག་ཞུས་ཏེ་ནོག་པ་ལེ། ཨི་སྐྱོད་ད་ལེ། ད་ཐུན་མོང་མ་ཡིན་ད་ཟེར་ན་ཀ་ཏོ་ཡང་ཏེ་ན་ནང་ཡང་ང་ཏང་སྤེ་ཤལ་ལི་ཟེར་ཙོགས་ཤིག་ཨིན་ནོག་ལེ། སྐྱོད་པ་སང་ད་ཨི་བི་ནང་ང་ཏང་ཏེ་ནེ་ཐུན་མོང་བའི་ཏེ་ནེ་ཐུགས་བསམ་མི་ངོ་ནང་ང་ཏེ་ནེ་མཆོག་གི་སྤྲུལ་སྐུའི་ངོར་ཏེ་ནེ་ང་ཏང་ད་བདེན་པའི་ཏེ་ཐུན་མོང་མ་ཡིན་པ་མ་དཀགས་པོ་ཨིན་ཀྱག། ད་ཏེ་བདེན་པའི་ཏེ་ནེ་ང་ཏང་ན་ས་མཐོན་པོའི་ཀ་ལེབ་ཁན་ཅིག་ཏེ་ནེ་མ་ནེ་ང་ཏང་ས་ལམ་མི་ཀ་ལེབ་ཁན་ཅིག་ཡ་མ་ནེ་ཏེ་ང་ཏང་ཧ་གོ་ཅེས་མེད་ཀྱག་ཧ་ལ། སྐྱོད་པ་འོ་ད་འཕགས་པ་ཐུགས་རྗེ་ཆེན་པོའི་དག་ས་ང་ཏང་ད་ཅི་ནོག་ཟེར་ན་ཀ་ཏོ་ཐུན་མོང་ཟེར་ཏེ་ཧ་ལ་ལེ། ང་ཏང་ཚང་མ་ལ་ཐུན་མོང་བའི་ཏེ་ངོར་ཏེ་ནེ་སངས་རྒྱས་ཚང་མ་ལ་ང་ཏང་ཧ་གོ་ཅེས་སི་ཏེ་ནེ་ངོར་སངས་རྒྱས་ཚུལ་བོ་ཏེ་ནེ་ང་ཏང་དག་ས་གཟུགས་ཀྱི་ཁམས་ཀ་བ་ཏེ་ནེ་འོག་མིན་ཞུ་ཁན་དང་། འོ་ཏེ་ན་ད་གཟུགས་ཀྱི་ཁམས་ཀྱི་འོག་མིན་དུ། འདོད་ཆགས་བྲལ་སྐྱོད་མངོན་སངས་རྒྱས་ཟེར་ཏེ་ཧ་ལ་མངོན་སངས་རྒྱས། གང་གིས་སངས་རྒྱས་འདིས་སངས་རྒྱས། སྤྲུལ་པ་གཅིག་གིས་འདིས་སངས་རྒྱས་ཟེར་ཏེ་ད་ཧ་ཏེ་བོ་ནོག་ཧ་ལ་ལེ། ཏེ་བོ་ཏེ་ནེ་ང་ཏང་ཐུན་མོང་དང་། ད་ཐུན་མོང་མ་ཡིན་པའི་ནང་ཅི་མོལ་ཏེ་ཀྱག་ཟེར་ན་ཀ་ཏོ་ཏེ་ནེ་ང་ཏང་ཐུན་མོང་མ་ཡིན་པའི་སྣང་ངོར་ཟེར་ཏེ་ང་ཏང་སྣང་ངོ་ཧ་ལ་སྣང་བའི་ནང་ང་ཏེ་ནེ་སངས་རྒྱས་པའི་གནས་ཏེ་ནེ་ང་ཏང་ངོས་བཟུང་ཅེས་པོ་ནང་བཞིན་ཅིག་ཞུ་ན་ཏེ་ནེ་སངས་རྒྱས་ཚང་མའི་ཐོག་མར་དང་པོ་དང་པོ་ཏེ་ནེ་འོག་མིན་སྟུག་པོ་བཀོད་པའི་ཞིང་ཁམས་ཞུ་ཁན་ཅིག་ང་ཏང་ཞུ་ནོག་ད་ཡང་ལེ། ད་ང་ཏང་ཞིང་ཁམས་ལྔ་ཞུས་ཏེ་ཏེ་ནེ་འོག་མིན་སྟུག་པོ་བཀོད་པའི་ཞིང་ཁམས། དཔལ་དང་ལྡན་པའི་ཞིང་ཁམས། བདེ་བ་ཆེན་པོའི་ཞིང་ཁམས། ལ་རབ་རྫོགས་པའི་ཞིང་ཁམས་ཞུན་ཅིག་ནང་ད་ཏེ་འོ་ཟུག་ག་ཞིང་ཁམས་ལྔ་ཡོད་ཀྱག་པ། ཏེ་ནང་ནང་ཏེ་ནེ་འོག་མིན་སྟུག་པོ་བཀོད་པའི་ཞིང་ཁམས་མི་ནང་ཏེ་ནེ་ངེས་པ་ལྔ་ལྡན་ཞུ་ཁན་ཅིག་ཡོད་ཀྱག། ད་ཡང་ངེས་པ་ལྔ་ལྡན་ཟེར་ན་ཀ་ཏོ་ང་ཏང་ད་ཨིང་ལིཤ་གུན་ན་five saturnities ཞུ་ཅེན་པ་ངེས་པ་ལྔ་ལྡན། ཏེ་ནེ་ང་ཏང་ད་ཡང་འཁོར་ངེས་པ་དུས་ངེས་པ་ད་ཏེ་མ་ནེ་ཡང་ཅི་ག་མི་ཆ་ང་ཏང་ལེ་ཡང་མ་ནེ་འཕྲོ་ཆ་ན་ཅི་ག་ཆ་ཅེ་ནོག་ཧ་ལ། ད་ངེས་པ་ལྔ་ལྡན་ཞུ་ཁན་བོ་ད་ང་ཏང་ཚང་དགོས་ཤེས་ཅན་ཅིག་ཡོད་ཀྱག་ལྔ་ལེ། འོ་ཏེ་ཚང་འོ་ཏེ་ངེས་པ་ལྔ་ལྡན་ཞུ་ཁན་བོ་ཚང་ཏེ་ཡོད་ན་ད་ཏེ་ངེས་པ་ལྔ་ལྡན་བོ་ཀ་རུ་ཚང་ཀྱག་ཟེར་ན་ཏེ་ནེ་ནམ་ཞིག་ང་ཏང་ཅི་ཟེར་ན་ལོངས་སྤྱོད་རྫོགས་པའི་སྐུ་ཞུ་ཁན་བོ་ད་ལེ། ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་ཏེ་ལོངས་སྤྱོད་རྫོགས་པའི་སྐུའི་ངོར་ཏེ་ནེ་ང་ཏང་སྐུའི་ཨ་ལ་ལོངས་སྤྱོད་རྫོགས་པའི་སྐུའི་ཏེ་ནེ་གོ་འཕང་གོ་འཕང་ཟེར་ན་ཏེ་ཀ་ལེབ་ཅེས་པ་ཟེར་ཏེ་ནོག་ད་ལེ། ལོངས་སྤྱོད་རྫོགས་པའི་སྐུའི་གོ་འཕང་བོ་ཏེ་ནེ་མངོན་དུ་བྱས་ཏེ། ཞུ་ན་ཀ་ཏོ་ད་ཏེའོ་ཙ་པིག་ཞིག་ཏེ་ནེ་ང་ཏང་ཕི་ཡང་མ་ནེ་བཀག་ས་རིག་སྐྱོད་དོད་ཀྱག། འོ་ཏོ་ད་ཏེའོ་ཅི་ཡ་བཀག་ས་སྐྱོད་དོད་ཀྱག་ཟེར་ན་ང་ཏང་ཐུན་མོང་མ་ཡིན་པའི་ངོར་ཡིན་ཀྱག་ད་ལེ། ཏེའོ་ང་ཏང་ཧ་གོ་ཅེས། ཐུན་མོང་གི་ངོར་ད་རེ་ངས་ཞུ་ཡ་ལ་གཟུགས་ཀྱི་ཁམས་ཀྱི་འོག་མིན་དུ། ཏེ་ནེ་འདོད་ཆགས་བྲལ་གྱུར་མངོན་སངས་རྒྱས། གང་གིས་སངས་རྒྱས་འདི་སངས་རྒྱས། སྤྲུལ་པ་པོ་གཅིག་འདི་སངས་རྒྱས་ཞུ་ཁན་བོ་ཐུན་མོང་གི་ངོར་ཞུ་ཡ་ནོག། ཐུན་མོང་མ་ཡིན་པའི་ངོར་ཏེ་ནེ་ང་ཏང་དག་ས་འོག་མིན་སྟུག་པོ་བཀོད་པའི་ཞིང་ཁམས་དུ་ཏེ་ནེ་ལོངས་སྤྱོད་རྫོགས་པའི་སྐུའི་གོ་འཕང་མངོན་དུ་བྱས་ཏེ། ཏེ་ནེ་དག་པ་དང་མ་དག་པའི་འཇིག་རྟེན་ཟེར་ནོག་ལེ། དག་པ་དང་མ་དག་པའི་འཇིག་རྟེན་ནི་ཁམས་ཀུན་ནི་ནང་ང་ཏེ་ནེ་མཆོག་གི་སྤྲུལ་སྐུ། ཧ་ལ་ལེ་མཆོག་གི་སྤྲུལ་སྐུ་ཞུ་ཁན་དང་ཏེ་ན་ཙོགས་ལ་ང་ཏང་མཆོག་གི་སྤྲུལ་སྐུ་ཞུ་ཁན་བོ་ད་ཡང་ཨི་བ་ཡང་ཞུ་དགོས་ཤེས་ཅི་ག་མ་མོ། ཏེ་ནེ་སྐྱེ་བ་སྤྲུལ་སྐུ་ཞུ་ཁན་ཧ་ལ་ལེ། སྐྱེ་བ་སྤྲུལ་སྐུ་ཞུ་ཁན་ཙོགས་སེ་ཏེ་ནེ་ང་ཏང་སྐུའི་ཏེ་ནེ་བཀོད་པ་ཙོགས་པོ་དཔག་ཏུ་མེད་པའི་སྒོ་ནེ་ཏེ་ནེ་ང་ཏང་གདུལ་བྱ་ཟེར་ན་སེམས་ཅན་ཚང་མ་ཏེ་ནེ་གདུལ་བྱ་གུན་ནི་དོན་ལ་རྒྱུན་མི་འཆད་པར་མཛད་དེ། འོ་ད་ཏེའི་ཀ་ནེ་ཏེ་ནེ་འཕགས་པ་སྤྱན་རས་གཟིགས་ཀྱིས་ཐོག་མར་ཏེ་ནེ་ང་ཏང་མི་མཇེད་འཇིག་རྟེན་གྱི་ཁམས་མི་འདྲ་བ་འབུམ་ཕྲག་10འི་རྒྱ་ཁྱོན་ཞུས་ཏེ་ཏེ་ཟུག་མ་མང་པོ་ཡོད་ཀྱག། ཏེ་ནང་ང་ཏེ་ནེ་བདེན་པ་ང་ཏང་ད་སེམས་ཅན་ཚང་མའི་ཕི་ཡ་ཏེ་ནེ་ང་ཏང་ལོངས་སྤྱོད་རྫོགས་པའི་སྐུའི་ནང་ཏེ་ནེ་སངས་རྒྱས་ཁན་བོ་ཏེ་ཟུག་ཞིག་ག་ང་ཏང་ཞུ་བ་ནོག་ཧ་ལ་ལེ། སྐྱོད་པ་སང་ད་ཨི་ལོངས་སྤྱོད་རྫོགས་པའི་སྐུ་ཏེ་ནེ་སྐུའི་སྐྱེ་བའི་ནང་སངས་རྒྱས་ཅེས་སི་སྐུ་ལ་མ་རིང་མོ་ཡོད་ཀྱག་ཧ་ལ་ལེ། ད་ཏེའོ་ང་ཏང་ཨི་ཀ་མཚམས་བོར་ཏེ་མ་རྒྱས་པ་ཞིག་ང་ཏང་མ་ནེ་མི་ཞུ་ཧ་ལ། ཏེ་ན་ཙོགས་ལ་ཏེ་ནེ་འཕགས་པ་སྤྱན་རས་གཟིགས་དང་སངས་རྒྱས་1000འི་བར་ལ་ཏེ་ནེ་ཁོང་ཡང་མ་འབྲེལ་བ་ཆེན་པོ་ཞིག་ཡོད་ཀྱག། འོ་ད་ཏེའང་ཏེ་ནེ་ང་ཏང་མགོའི་ཀ་ནེ་ཅི་ག་ཙོགས་པོ་སྒྲུབ་སྒྲུབ་ཙོགས་པོ་ཞུས་ན་ལ། ཏེ་ན་ཙོགས་ལ་སྤྱན་རས་གཟིགས་ཏེ་ནེ་ང་ཏང་1001ཞུ་ཁན་ཏེ་ཟུག་མང་པོ་ཡོད་ཀྱག། ད་ཏེ་གུན་ང་ཏང་ཨི་ཀ་བོར་ཏང་ན་ལ་ཅི་ཞུ་ན་མ་ནེ་ཕྱག་དཔེ་རིང་མོ་ནོག། ཏེ་ནེ་ཏེ་ཡང་ནེ་མ་ནེ་ཙ་པིག་ཞིག་དག་ས་ང་ཏང་འཕགས་པ་སྤྱན་རས་གཟིགས་དང་སངས་རྒྱས་1000གི་བར་གྱི་འབྲེལ་བ་གུན་མ་ནེ་ཡང་མ་རྒྱས་པ་འདུག་ག་ལ། ད་ཏེའོ་ང་ཏང་ཡང་དུས་ཚོད་ཐོབ་ན་ཡང་ཞག་ཞིག་ང་ཏང་གཞུང་ཞིག་ཞུ་ཅེས་ཞུ་ཡིན། ད་ཨི་ད་ཧ་གོ་དགོས་ཤེས་པོ་ད་སྙིང་རྗེ་དང་སྤྱན་རས་གཟིགས་ཞུ་ཁན་བོ་ཀ་ཟུག་ཞིག་རོག། ད་ཏེའོ་ཙ་པིག་ཞིག་ཞུ་ན་ང་ཏང་ལེ། འཕགས་པ་སྤྱན་རས་གཟིགས་སྙིང་རྗེ་རང་གཟུགས་ཡིན་ནོག་པ། ད་ལེ་ང་ཏང་དག་ས་སངས་རྒྱས་ཏེ་ནེ་སྙིང་རྗེ་རང་གཟུགས་ག་ཕེབས་ཏེ་མོལ་ཏེ། ད་སྙིང་རྗེ་ཟེར་ན་ང་ཏང་བདེན་པའི་ད་བྱམས་དང་སྙིང་རྗེ་ཞུས་ཏེ་ཧ་ལ། ད་བྱམས་དང་སྙིང་རྗེ་ན་ཅི་ཡོད་ཀྱག་ཟེར་ན་སྙིང་རྗེ་ཞུ་ཁན་བོ་ཅི་ཡོད་ཀྱག་ཟེར་ན་ཕ་རོལ་ལས་སེམས་ཅན་བོ་སྡུག་བསྔལ་ལས་ནང་མནར་ཏེ་ཡོད་ན་ཧ་ལ་ལེ། ཏེ་བ་ང་ཏང་ཧ་ལ་ལེ། ཏེ་ནེ་སྐྱོབ་ཅེས་སི་ང་ཏང་སྙིང་རྗེ་ཟེར་ནོག་ཧ་ལ། བྱམས་པ་ཞུ་ཁན་བོ་ད་ཏེ་ཨིན་ཅི་མིན་ཅིག་ཏེ་ནེ་ཨ་བོ་ཕྱོགས་སི་སེམས་ཅན་བོ་ད་སྡུག་བསྔལ་ལས་ན་ད་ཡོང་ཡོད་ཀྱག་པ། ཏེ་ཙམ་སྡུག་བསྔལ་ལས་ན་ང་མེད་པ་ཧ་ལ་ཡིད་དུ་འོང་བ་ཟེར་ཁན་ཙོགས་ཤིག་ག་གྱུར་ཡོད་ཀྱག། ད་ཨི་ཡོད་ན་ང་ཏང་སྙིང་རྗེ་ཟེར་ར་ཅིག་ན་སེམས་ཅན་ཚང་མ་སྡུག་བསྔལ་ལས་མནར་ཏེ་ད་འཕགས་པ་སྤྱན་རས་གཟིགས་ཀྱི་ཁོང་ངི་ཏེ་ནེ་གཟིགས་ན་ང་ཏེ་ནེ་ང་ཏང་ཚང་མ་འཁོར་བའི་འདམ་མི་ནང་ང་སྡུག་བསྔལ་ལས་འདམ་མི་ནང་ང་ཧ་ལ་ལེ་ཉོན་མོངས་པའི་འདམ་སྡུག་བསྔལ་ལས་འདམ་མི་ནང་ང་ཏེ་སྐྱེ་བ་ན་བ་རྒ་བ་འཆི་བ་ ཨ་ལེ་སྡུག་བསྔལ་གྱི་སྡུག་བསྔལ་ཏེ་ནེ་འགྱུར་བའི་སྡུག་བསྔལ་ཏེ་ན་ཁྱབ་པ་འདུ་བྱེད་ཏེ་སྡུག་བསྔལ་ཡིན་ན་ང་ཏང་འཁོར་རིན་ཡོད་ཁན་པའི་བཞག་སྟེ་ཏེ་ནེ་འཕགས་པ་སྤྱན་རས་གཟིགས་ཀྱིས་ང་ཏང་སེམས་ཅན་ནི་ཁེ་ཏོག་ག་ཏེ་ནེ་སྙིང་རྗེ་ཧ་ལ་ལེ་སྙིང་རྗེ་ཙམ་ཞིག་ཏེ་ནེ་འཁྲུངས་ཡོད་ཀྱག། ད་ཏེ་བོའི་བཞག་སྟེ་ཐུན་མོང་མ་ཡིན་པའི་ཏེ་ནེ་སེམས་ཅན་ང་ཏང་སེམས་ཅན་ཚང་མའི་ཁེ་ཏོག་ག་སྙིང་རྗེ་ཡོད་པ། འོ་ད་འོ་ཏེ་སྙིང་རྗེ་དང་སྤྱན་རས་གཟིགས་ཞུས་ཏེ་ད་འོ་སྙིང་རྗེ་བོ་དང་སྤྱན་རས་གཟིགས་པོ་བར་ལ་ཅི་ཏེ་ནེ་ང་ཏང་འབྲེལ་བ་ཡོད་ཀྱག། སྙིང་རྗེ་ཀ་ཟུག་ག་འཁྲུངས་ས་མཛད་ཀྱག་ཟེར་ཁན་ནི་སྐོར་པོ་ཡང་ཏེ་ཡང་ནི་དམིགས་བསལ་ཅིག་ཡིན་ནོག་ཧ་ལ་ལེ། སྙིང་རྗེ་རང་གཟུགས་ཞུ་ཁན་པོ་འོ་ཏེ་དམིགས་བསལ་ཅིག་ཡིན་ནོག། དཔེར་ན་ང་ཏང་སྤྱིར་བཏང་ངི་ཏེ་ནེ་འཕགས་པ་སྤྱན་རས་གཟིགས་ཁོང་རང་ང་ཏང་ཞུ་བ་མེད་ད་སྙིང་རྗེ་བདག་ཉིད་ཅན་མོལ་ཏེ། ཧ་ལ་ལེ། དཔེར་ན་ང་ཏང་སངས་རྒྱས་ཐམས་ཅད་ཀྱི་སྙིང་རྗེ་རང་གཟུགས་ཞུས་ཏེ་ང་ཏང་མ་ནེ་སྙིང་རྗེ་རང་གཟུགས་ཞུས་ཏེ་ང་ཏང་ཚིག་གཉིས་པོ་མ་ནེ་དུས་རྒྱུན་ཚང་མའི་ཞལ་ལས་ཀ་ཡོད་དེ་ནོག་པ། འཕགས་པ་སྤྱན་རས་གཟིགས་པོ་ཏེ་ནེ་ཅི་ནོག་ཟེར་ན་ཀ་ཏོ་སངས་རྒྱས་ཐམས་ཅད་ཀྱི་སྙིང་རྗེ་རང་གཟུགས་ཟེར་ཏེ་སྙིང་རྗེ་ཡི་རང་གཟུགས་ཞུ་ཁན་ནི་ཏེ་ནེ་འོ་ཏེ་ཚིག་གཉིས་པོའི་ཀ་ང་ཏང་ཙ་པིག་ཞིག་ཉུང་ཉུང་ཅིག་ཙོགས་ཤིག་ཞུ་ན་ཏེ་ནེ་ང་ཏང་དོན་ངོ་མའོ་ཏེ་ནེ་ང་ཏང་ཅི་ནོག་ཞུ་ན་ཀ་ཏོ་འོ་ད་འི་ཚིག་གཉིས་ཀའི་ཀ་ནེ་ཧ་ལ་སྤྱན་རས་གཟིགས་དང་ཏེ་ནེ་སྙིང་རྗེ་ཞུས་ཏེ་སྙིང་རྗེའི་བར། སྤྱན་རས་གཟིགས་དང་སྙིང་རྗེའི་བར་རི་ཏེ་ནེ་ཐུན་མོང་མ་ཡིན་པའི་ཏེ་ནེ་དམིགས་བསལ་ལི་འབྲེལ་བ་ཅི་ཡོད་ཀྱག་ཟེར་ན་འོ་ད་ཏེ་བོ་ང་ཏང་འི་འཇིག་རྟེན་ནི་ནང་ང་ཏེ་ནེ་ཡོངས་སུ་གྲགས་པའི་ད་ང་ཏང་ཞུ་ཆོག་ཅེས་ཙོགས་ཤིག། ཏེ་ནེ་ང་ཏང་ཟེར་ན་མ་ནེ་ད་ཞུ་ཅེས་སི་སྤེ་ར་སྒྲོབ་སྒྲོབ་ཙོགས་པོ་དོན་དངོས་པོ་ཧ་ལ་ལེ་དོན་ངོ་མ་ཁོ་རང་ཏེ་ནེ་ཀ་ཟུག་ཞིག་ཡོད་ཀྱག་ཟེར་ན་ད་ཏེའོ་ང་ཏང་ཅི་ག་ཅོ་དགོས་པ་ལེ། འོ་ད་ངག་རྒྱུན་ལ་ཏེ་ནེ་འཕགས་པ་སྤྱན་རས་གཟིགས་ག་ཏེ་ནེ་ང་ཏང་སྙིང་རྗེ་རང་གཟུགས་ཞུ་ཁན་པོ་ཅི་ཡིན་ཀྱག་ཟེར་ཁན་པོ་ད་ང་ཏང་ཧ་གོ་དགོས་པ། ཏེའོ་ང་ཏང་སྙིང་རྗེ་རང་གཟུགས་ཞུ་ཁན་པོ་འཇིག་རྟེན་ནི་ཏེ་ནེ་མ་ནེ་དག་ས་ཚང་མས་ང་ཏང་ཞལ་ལས་ཀ་འཕགས་པ་སྤྱན་རས་གཟིགས་སྙིང་རྗེ་རང་གཟུགས་ཡིན་ནོག་ཞུ་ཁན་པོ་བདེན་པའི་ཡོད་ཀྱག་ག་ལ། འཕགས་པ་སྤྱན་རས་གཟིགས་དང་སྙིང་རྗེ་རང་གཟུགས་ཟེར་ཏེ། འོ་ད་ཏེ་ནེ་མདོ་དང་རྒྱུད་ཀྱི་ནང་དུའང་ཏེ་བོ་ཏེ་ནེ་ང་ཏང་ཚིག་ཙོགས་པོ་ཐ་སྙད་ཙོགས་པོ་ཡང་དང་ཡང་འབྱུང་ང་ནོག་ག་ལ་ལེ། ཡང་དང་ཡང་ཏེ་བོ་ཚང་མའི་ནང་ཐོབ་བ་ནོག། དཔེར་ན་ཏེ་སྐོར་ལ་ང་ཏང་ཐོག་མར་ཏེ་ནེ་ང་ཏང་མཚོན་བྱེད་ཙམ་ཞིག་ང་ཏང་ཏེ་ནེ་ལུང་ཧ་ལ་ལེ། ད་ཏེ་བོ་ཡང་ང་ཏང་ཅི་དགོས་ས་ནོག་ཟེར་ན་ཀ་ནེ་འདུག་ཨིན་རུང་ཙོགས་ཤིག་ག་ཅི་ཞིག་ཅིག་ཅིག་རྩོམ་སྟེ་ནོག་ཟེར་ཁན་མེད་ཀྱག་ལེ། ལུང་ངི་ཚིག་ཚང་མ་ང་ཏང་ཏེ་ནེ་རྗེས་སུ་བཟུང་སྟེ། ལུང་ཞུ་ན་ཏེ་ནེ་སངས་རྒྱས་བཅོམ་ལྡན་འདས་དང་ཏེ་ནེ་ཏེ་སང་སྔ་ལ་ང་ཏང་བསྐལ་པ་གྲངས་མེད་མང་པོའི་སྔོན་ལ་ཏེ་ནེ་སངས་རྒྱས་ཀུན་ནི་ཏེ་ནེ་ལུང་གིས་ཟིན་ཚར་ཏེ་ཡོད་ཀྱག་པ་ཏེ་བོ་ནོག་ག་ལ། ད་ཏེ་ནང་ན་ང་ཏང་ཅི་ཞུ་རོགས་ཟེར་ན་ཏེ་ནེ་པདྨ་ཅོད་པན་གྱི་རྒྱུད་ཞུ་ཁན་ཅིག་ཡོད་ཀྱག་ད་ལེ། པདྨ་ཅོད་པན་གྱི་རྒྱུད་ཧ་ལ་ལེ། པདྨ་ཅོད་པན་གྱི་རྒྱུད་དེ་ནང་ང་ཏེ་ནེ་སྤྱན་རས་གཟིགས་ཀྱི་སྐུ་གཟུགས་ཏེ་ནེ་ངོས་བཟུང་པའི་སྐབས་ལ་ཞུ་ནོག། ད་འཕགས་པ་སྤྱན་རས་གཟིགས་ཀྱི་སྐུ་གཟུགས་པོ་ད་དག་ས་ཨི་ཀ་ང་ཏང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྐུ་གཟུགས་སི་ཏེ་ནེ་མཚོན་བྱེད་པོ་ཚང་མ་ཨི་ཀ་གསུང་ང་མཛད་དེ་འདུག་པ། འོ་ཏེ་བོ་ག་རེ་ཡོད་ཀྱག་ཟེར་ན་ཏེ་ནེ་པདྨ་ཅོད་པན་གྱི་རྒྱུད་ཀྱི་ནང་དུ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་སྐུ་གཟུགས་པོ་ཏེ་ནེ་དངོས་སུ་བཟུང་བའི་སྐབས་སུ་ད་ཏེ་བོ་ང་ཏང་ཧ་གོ་ཅེས་ཏེ་སྐུ་གཟུགས་སི་དོན་དག་པོ་ཚང་མ་ཧ་གོ་ཅེས་སི་སྐབས་སུ་ཏེ་ནེ་སྐུ་ཡི་རྣམ་པ། ད་ང་ཏང་སྐུ་ཡི་རྣམ་པ་ཙོགས་པོའང་འདྲ་མི་འདྲ་ཡོད་དེ་ནོག། ད་འཕགས་པ་སྤྱན་རས་གཟིགས་ཀ་སྤྱིར་བཏང་ནེ་དག་ས་ང་ཏང་ཡོངས་གྲགས་སུ་ང་ཏང་དག་ས་འཕགས་པ་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་ཏེ་ནེ་ཕྱག་བཞི་པ་ཞུ་ཁན་དང་ད་ཏེ་ན་ཙོགས་ལ་ཏེ་ནེ་ང་ཏང་སྤྱན་རས་གཟིགས་ཁ་སར་པ་ཎི་ཞུ་ཁན་ཏེ་ནེ་སྤྱན་རས་གཟིགས་པདྨ་པ་ཎི་ཞུ་ཁན་ཏེ་ནེ་སྤྱན་རས་གཟིགས་དོན་ཡོད་ཞགས་པ་ཞུ་ཁན་ཏེ་ནེ་སྤྱན་རས་གཟིགས་སེང་གེའི་སྒྲ་ཞུ་ཁན་ཏེ་ཙོགས་པོ་ང་ཏང་སྐུའི་རྣམ་པ་ཁ་ཅིག་ང་ཏང་ཏེ་ནེ་འོ་སྤྱན་རས་གཟིགས་འགྲོ་བ་དྲུག་སྒྲོལ་ཞུས་ཏེ་ཏེ་ཚང་མ་སྐུའི་རྣམ་པ་ཙོགས་པོ་ང་ཏང་བན་ཆིག་ཙོགས་ཤིག་ང་ཏང་དག་ས་མཇལ་རྒྱུ་ཡོད་དེ་ནོག། ད་ཏེ་མཇལ་རྒྱུ་ཡོད་པའི་ནང་ནའང་འགྲོ་བ་དྲུག་སྒྲོལ་ལས་ཏེ་ནེ་ང་ཏང་སྐུའི་རྣམ་པ་ག་ཟུག་ཞིག་བཞུགས་ཏེ་ཡོད་ཀྱག་ཧ་ལ། ཏེ་བོ་ང་ཏང་ཧ་གོ་ཅེས། ང་ཏང་ཐུགས་རྒྱུད་ལ་མ་ནེ་སྤྱན་རས་གཟིགས་པོ་མཇལ་བ་ཙམ་གྱིས་ཅི་བཞུགས་ཏེ་ནེ་ཟེར་ཁན་ཅིག་ག་ང་ཏང་ལུས་སྐྱོད་དེ་ཀྱག་ཧ་ལ། ཏེ་ནེ་ཁ་སར་པ་ཎི་ཕྱག་ག་ཅི་བསྣམས་ཏེ་ཡོད་ཀྱག། ཏེ་ནེ་ཁ་སར་པ་ཎི་ཏེ་ནེ་ཨིན་རྒྱུ་སྤྱན་རས་གཟིགས་ཁོ་རང་ནོག། ཏེ་ནེ་པདྨ་པ་ཎི་ཅི་ཕི་ཡ་ནོག། ཁ་སར་པ་ཎི་ཅི་ཕི་ཡ་ནོག། འོ་ད་དོན་ཡོད་ཞགས་པའི་ཕྱག་ག་ཅི་བཞུགས་ཡོད་ཀྱག། ཏེ་ནེ་ཏེ་ཡང་ན་འཕགས་པ་སྤྱན་རས་གཟིགས་11ཞལ་མ་ནེ་མེད་ཀྱག། ཅིག་ཅལ་11ཞལ། ཏེ་ནེ་ཕྱག་པའང་11མ་ནེ་ཡོང་ཅེས་མེན། ཨ་ལེ་ཏེ་ནེ་ཡང་ཁ་ཅིག་ཡོད་དེ་ནོག། དག་ས་ང་ཏང་ཡོངས་གྲགས་སུ་ཏེ་ནེ་དགེ་སློང་མ་དཔལ་མོ་བ་ཞལ་གཟིགས་ག་མཛད་ཁན་པོ་ཏེ་ནེ་ཕྱག་སྟོང་སྤྱན་སྟོང་ཨིན་ནོག་ཨ་ལེ། ད་ཏེ་ཕྱག་སྟོང་སྤྱན་སྟོང་པའི་ནང་ནའང་བདེན་པའི་ཏེ་ཕྱག་པོ་ཚང་མའི་ནང་ནེ་རྩ་བའི་ཞལ། དང་པོ་རྩ་བའི་ཞལ་གསུམ། ཏེ་ཁེ་ཏོག་ག་ཞལ་གསུམ། ཏེ་ཁེ་ཏོག་ག་ཞལ་གསུམ། ཏེ་ནེ་སངས་རྒྱས་འོད་དཔག་མེད། ཏེ་ནེ་ཏེ་ཁེ་ཏོག་ག་ང་ཏང་ཁྲོ་ཞལ་ཞིག་ཡོད་དེ་ནོག། ད་ཏེ་ཡོད་ད་ཅིག་ནང་ད་ཏེ་ཚང་ཀའི་ཡང་ནེ་ད་སྐུ་ལུས་དམར་པོ་ཅི་ཡ་ནོག། སྐུ་ལུས་ཁོ་ནེ་སྐུའི་རྣམ་འགྱུར་ཡང་ནེ་རྩ་བའི་ཞལ་དཀར་པོ་ཡོད། གཡས་ལྗང་གཡོན་དམར་ཏེ་ཟུག་ཡོད་དེ་ནོག་པ་ལེ། གཡས་པ་སུ་བ་མ་ཡོང་གཡས་ཕྱོགས་ཀ་དམར་པོ་གཡོན་ཕྱོགས་ཀ་སྔོན་པོ་སུ་བ་སེར་པོ་ཏེ་ཡོད་དེ་ནོག་པ། ཏེ་ཚང་མ་ཨིན་དགོས་ཤེས་རྒྱུ་མཚན་ཅི་ཨིན། འོ་ད་ཏེ་ནེ་རྩ་བའི་ཕྱག་11ཡོད་ཀྱག། ཏེ་རྩ་བའི་ཕྱག་11པའི་ནང་ང་སུའི་ནང་མདའ། སུའི་ནང་གཞུ། སུའི་ནང་ང་ཏང་རིལ་བ་སྤྱི་བླུགས། སུའི་ནང་ང་ཏེ་ནེ་ང་ཏང་དགྲ་མདའ། སུའི་ནང་ནོར་བུ། སུའི་ནང་ཆུ་ཤེལ། སུའི་ནང་མེ་ཤེལ། ཏེ་ནེ་ཕྱག་གཉིས་སུ་གཞུང་པའི་ནང་ང་ཏེ་ནེ་ནོར་བུ་བསྣམས་པ། ཏེ་ནེ་ཕྱག་ད་དང་པོ་ད་དང་པོ་ནེ་མགོ་ནེ་རྩིས་ཡོང་ཡོད་དེ་ནོག་པ་ལེ། ཏེ་ནེ་ང་ཏང་ཤེལ་གྱི་ཕྲེང་བ་བསྣམས་དགོས་ཤེས་དགོས་པ་རྒྱུ་མཚན་ཅི་ནོག་ཞུ་མཁན་པོ་ཚང་མ་ཨི་ཟུག་ག་ཅོས་བཏང་སྟེ་མེད་ཀྱག། ཏེ་ཚང་མ་ཏེ་ནེ་བདེན་པ། ཏེ་ནེ་ཏེ་ནང་བཞིན་ཅིག་ཏེ་ནེ་ཏེ་ཕྱག་སྟོང་པའི་ཕྱག་གི་ནང་ང་ནམ་རྒྱུན་ཡོད་དེ་ནོག་ལེ། ད་ཏེ་བོ་དག་ས་ང་ཏང་ནམ་རྒྱུན་ཚང་མ་མ་ནེ་མ་མཛད་ད་ཨིན་ན་ཟོ་ཕྱག་པོ་ཁོ་རང་ཕྱག་གི་ཀ་ཏེ་ནེ་ང་ཏང་སྤྱན་ཅིག་ཅོས་ཏེ་ནང་ཏེ་ཟུག་ག་སྤྱན་སྟོང་ཟེར་ཏེ་སྤྱན་ཅོས་ཏེ་ནང་བོར་སལ་ཏེ་ནོག་ཧ་ལ་ལེ། སྐྱོད་པ་སང་འོ་ད་འོ་ཏེ་གུན་ནེ་ཏེ་ནེ་དགོས་པ་རྒྱུ་མཚན་ཙོགས་པོའང་ང་ཏང་ཨིན་ན་ཟུག་ཞིག་ག་ང་ཏང་ཅོས་ཙང་གང་ཞིག་མེད་ཀྱག། འོ་ཏེ་འཕགས་པ་སྤྱན་རས་གཟིགས་ཧ་ལ་སྙིང་རྗེའི་རང་གཟུགས་དང་ལྡན་ཏེ་ཏེ་ཚང་མ་ཨིན་མོལ་ལ་ནོག་ད་ལེ། བདེན་པའི་སྙིང་རྗེའི་རང་གཟུགས་དང་ལྡན་ཏེ། ད་འོ་ཏེ་བོའི་སྐོར་ལ་ཏེ་ནེ་ང་ཏང་སྐུའི་རྣམ་པ་ཞུ་ནོག་ཧ་ལ་ལེ། ཏེ་ནེ་སྐུའི་རྣམ་པ། ཏེ་ནེ་ཐུགས་རྗེ་དག་པའི་ཆུ་ཤེལ་ཞུ་མཁན་ནི་ཡང་ཕྱག་དཔེ་ཞིག་ཡོད་ཀྱག་ལེ། ད་ཨི་བོ་ཀ་ནེ་ཡོད་ཀྱག་ཟེར་ན་པདྨ་ཅོད་པན་ཅན་གྱི་རྒྱུད་ཀྱི་ནང་དུ་མོལ་ཏེ་ཡོད་དེ་ནོག། ཏེ་ནེ་ཡང་གཉིས་པ་བོ་ཨིན་ནོག་ལེ། ཐུགས་རྗེ་ཆུ་ཤེལ་ཅན་ཞུས་ཏེ། ཨ་ལ་ཐུགས་རྗེ་དག་པའི་ཆུ་ཤེལ་ཅན་ཞུ་མཁན་པའི་ནང་ང་ཏེ་ནེ་མཉམ་པར་བཞེས་པའི་འགྲོ་དོན་མཛད་ཞུས་ཏེ། དཔེར་ན་དག་ས་ང་ཏང་ཏེ་བོ་མོལ་ལ་ནོག། པདྨ་ཅོད་པན་ཅན་གྱི་རྒྱུད་དེ་ནང་ང་སྤྱན་རས་གཟིགས་ཀྱི་སྐུ་གཟུགས་ངོས་བཟུང་བའི་ངོས་བཟུང་མཛད་པའི་སྐབས་སུ་སྐུའི་རྣམ་པ་ཧ་ལ་ཨི་ཟུག་ཞིག་ཡོད་ཀྱག་ཞུ་མཁན་དང་། ཏེ་ནེ་ཐུགས་རྗེ་ཆུ་ཤེལ་ཅན་ཞུ་མཁན་དེ་ནང་ང་ཏེ་ནེ་མཉམ་པར་བཞེངས་ན་འགྲོ་དོན་མཛད་མོལ་ཏེ། འོ་ད་ཏེ་བོ་ཅི་ནོག་ཟེར་ན་ཏེ་ནེ་འཕགས་པ་སྤྱན་རས་གཟིགས་ནི་ཏེ་ནེ་ཐུགས་རྗེའམ་སྙིང་རྗེའི་དབྱིངས་ལ་འཁྲུངས་པ་ཞུ་དེ་ནོག། འཕགས་པ་སྤྱན་རས་གཟིགས་པོ་ཁོང་རང་འཕགས་པ་སྤྱན་རས་གཟིགས་ཀྱི་སྐུ་དངོས་པོ་ཁོ་རང་ཧ་ལ་ལེ། ད་སྒྲོབ་སྒྲོབ་ཙོགས་ང་ཏང་ངོས་འཛིན་བཏང་ན་ད་ཏེ་ནེ་ཅི་ཨིན་ཀྱག་ཟེར་ན་ཐུགས་རྗེ། ཧ་ལ་ཐུགས་རྗེ་ཞུ་མཁན་པོ་ང་ཏང་ཚང་མ་ལ་ཧ་གོ་ངེས་ཅང་མ་ཐུགས་རྗེ་ཅན་འདུག་ཟེར་ཅིག་ན་སེམས་ཅན་ཅིག་ག་སེམས་ཅན་སྐྱོབ་འདོད་ཅིག་གི་སེམས་ཅན་ཅིག་ཏེ་ནེ་ཏེ་བོ་ཞིག་ནེ་ཕིང་ཡ་མཛད་དེ་ང་ཏང་དཀའ་ལས་བར་དོ་ཞིག་ཡོད་ན་ད་ཏེ་བོ་སེལ་ལ་ཅིག་ན་ཐུགས་རྗེ་ཅན་ཨིན་ཟེར་ཏེ་ང་ཏང་ཞུ་མེད་ར། དཔེར་ན་སངས་རྒྱས་ཐུགས་རྗེ་ཅན་ཅི་ཞུ་ནོག་ཟེར་ན་སངས་རྒྱས་ཐུགས་རྗེ་ཅན་ཨིན་ཞུ་ཅེས་སི་དོན་དག་པོ་ཨི་འཁོར་བའི་ནང་ཡོད་མཁན་ནི་སེམས་ཅན་པོ་ཚང་མ་སངས་རྒྱས་ཤཱཀྱ་མུ་ནི་བུདྡྷ་དེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོས་བསྟན་ན་མཛད་པ་སང་ཏེ་བོའི་ཅི་ཡོད་ཀྱག་ཟེར་ན་ཉོན་མོངས་པ་ཚང་མ་ཏེ་ནེ་ང་ཏི་སེམས་ཅན་ཚང་མའི་རྒྱུད་ལ་ཡོད་མཁན་ནི་ཉོན་མོངས་པ་ཚང་མ་དག་བཅུག་ག་མཛད་ཅེས་སི་ཁོང་ནི་གསུང་པོ་ཧ་ལ་ལེ། ང་ཏང་ཞུ་ན་སྤིཆ་པོ། ང་ཏེ་ན་ཞུ་ན་ང་ཏང་ཀ་ཡ་ཝ་ཀ་ཅིཏ་ཟེར་ཏེ་ད་ཏེ་ཡང་ནེ་ཀ་ཡ་ཝ་ཀ་ཞུ་ནོག་པ་ལེ། ཧ་ལ་ཀ་ཡ་ཟེར་ན་སྐུ་ཧ་ལ་ཝ་ཀ་ཟེར་ན་ཏེ་ནེ་ང་ཏང་གསུང་པོ་ཅིཏ་ཟེར་ན་ཐུགས་རྒྱུད་པ་ཞུ་ནོག་པ། འོ་ཏེ་ནང་ནེ་མང་ཆེ་བོ་ཏེ་ནེ་ཐུགས་རྗེ་ཅན་སངས་རྒྱས་ཐུགས་རྗེ་ཅན་ཞུ་ཅེས་དོན་དག་པོ་སེམས་ཅན་ཚང་མ་འཁོར་བའི་ནང་ནེ་འདྲེན་བཅུག་ག་མཛད་མཁན་འཁོར་བའི་སྡུག་བསྔལ་ལས་ནེ་འདྲེན་བཅུག་མཁན་ནི་ཐུགས་རྗེ་ཆེན་པོ་ཨིན་པ་སང་ཐུགས་རྗེ་ཅན་ཟེར་ཙོགས་ལ་འཕགས་པ་སྤྱན་རས་གཟིགས་ཡང་ཏེ་བོ་ཨིན་མོལ་ལ་ནོག། ཏེ་ཀ་ནན་མ་སྙིང་རྗེའི་དབྱིངས་ལ་འཁྲུངས་ཟེར་ཏེ་སྙིང་རྗེའི་ནང་ཁུག་ནེ་འཁྲུངས་མཁན་ཨིན་མོལ་ལ་འཕགས་པ་སྤྱན་རས་གཟིགས་སྙིང་རྗེ། ད་ཏེ་ན་ཙོགས་ལ་ང་ཏང་དག་ས་རྗེ་བཙུན་འཇམ་པའི་དབྱངས་ཙོགས་ཤིག་ཨིན་ན་ཏེ་ནེ་ཤེས་རབ་ཀྱི་རང་བཞིན་ནི་ཤེས་རབ་ཀྱི་དབྱིངས་ནེ་འཁྲུངས་ཟེར་ཙོགས། ཧ་ལ་ཏེ་ན་ཙོགས་ལ་ཏེ་ནེ་ང་ཏང་གསང་བདག་ཕྱག་ན་རྡོ་རྗེ་ཨིན་ན་ང་ཏང་མཐུ་སྟོབས་ཀྱི་དབྱིངས་ནེ་འཁྲུངས་མོལ་ལ་ཙོགས། འོ་ཏེ་ནང་བཞིན་ཅིག་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཏེ་ནེ་འཕགས་པ་སྤྱན་རས་གཟིགས་པོ་མ་ན་ཁོ་རང་ངོ་མ་ཁོ་རང་ཅོ་ན་ཏེ་ནེ་ཐུགས་རྗེ་དབྱིངས་ཧ་ལ་ཐུགས་རྗེ་དང་སྙིང་རྗེ་དབྱིངས་ལ་འཁྲུངས་པའི་ཚུལ་ཨིན་མོལ་ལ་ནོག་ཧ་ལ་ལེ། འོ་ད་ཏེ་བོའང་ཏེ་ནེ་ང་ཏང་ཡང་ཡོད་དེ་ནོག་ལེ། དགེ་བསྙེན་ཞི་བའི་གོ་ཆ་ཞུ་མཁན་པའི་ཏེ་ནེ་འཕགས་པ་སྤྱན་རས་གཟིགས་ཞལ་གཟིགས་པའི་དུས་ལ་ད་དགེ་བསྙེན་ཞི་བའི་གོ་ཆ་ཞུ་མཁན་པོ་ཡང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྒྲུབ་ཐབས་མཛད་དེ་འཕགས་པ་སྤྱན་རས་གཟིགས་ཀྱི་སྨོན་ལམ་བཏབ་པ་མཛད་དེ་འཕགས་པ་སྤྱན་རས་གཟིགས་ཀྱི་དག་ས་ང་ཏང་ཡང་པོ་བསྟོད་བཏོན་ན་མཛད་ད་མེད་ད། ད་པོ་བསྟོད་བཏོན་ན་མཛད་ཟ་ནེ་ཅི་ཨིན་ཀྱག་ཟེར་ན་དགེ་སློང་མ་དཔལ་མོའི་ཏེ་ནེ་ཞལ་གཟིགས་བྱུང་མཁན་ཨིན་ནོག་པ་ལ། ཏེ་ན་ཙོགས་ལ་དགེ་བསྙེན་གོ་ཆ་ཞུ་མཁན་པ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཞལ་གཟིགས་བྱུང་སྟེ་ཏེ་ནེ་འོ་ཏེ་ཞལ་གཟིགས་བྱུང་པའི་ནང་ནེ་ཏེ་ནེ་ཁོང་ནེ་ལྟོས་གསུང་ང་མཛད་ཀྱག་ཧ་ལ། ང་ཏང་ལྟོས་མོ་ཏོ་ཐུགས་རྗེ་ཆེ་ཟེར་གང་གྲགས་པ། སྙིང་རྗེ་ཆེན་པོ་དེ་ལ་བྱ་ཟེར་ཏེ་ལེ། འོ་ད་ཅི་ནོ་ཅི་ཞུས་ཏེ་ནོག་ཟེར་ན་འོ་ད་ཐུགས་རྗེ་ཆེ་ཞེས་ ཅི་མོལ་མཁན་པོ་ཏེ་ནེ་སྙིང་རྗེ་ཆེན་པོ་ད་འོ་ཏེ་སྙིང་རྗེ་ཆེན་པོ་བོའི་སེམས་ཅན་ཚང་མ་འཁོར་བའི་འདམ་ནེ་ཕིང་ང་མཛད་མཁན་ནི་ཐུགས་རྗེ་ཅན་སྐྱོད་པ་སང་ཏེ་བོ་ཨིན་མོལ་ནོག། ད་ཐུགས་རྗེ་དང་གཉིས་ཐུགས་རྗེ་དང་ཐུགས་རྗེ་ཟེར་མཁན་པོ་ང་ཏང་དྲག་པའོ། ཐུགས་རྗེ་ཞུ་མཁན་པོ་ང་ཏང་མིང་ཅན་གྱུར་ཅེས་པོ་ཅི་ཨིན་ཀྱག་ཟེར་ན་ཐུགས་རྗེ་ཆེན་པོ་ཨིན་ཟེར་མཁན་པོ་འོ་ཏེ་སྙིང་རྗེ་ཆེན་པོ་ཏེ་འོ་ཏེ་སྙིང་རྗེ་ཆེན་པོ་ཁོ་རང་ཡང་ནེ་སྙིང་རྗེ་ཆེན་པོ་འཁྲུངས་པ་སང་སྙིང་རྗེ་ཁོང་ངི་སེམས་ཅན་ཚང་མའི་ཀ་སྙིང་རྗེ་པ་ཚད་མེད་འཁྲུངས་ང་མཛད་པ་སང་ཏེ་བོ་ནང་ཏེ་ནེ་ཁོང་ཐུགས་རྗེ་སེམས་ཅན་ལ་ཐུགས་རྗེ་ཅན་ཨིན་ཞུས་ཏེ་ད་ཏེ་ཟུག་ག་ཡོད་དེ་ནོག། འོ་ད་འོ་ཏེ་བོ་ཏེ་ནེ་འཕགས་པ་ཐུགས་རྗེ་ཆེན་པོ་དག་ས་ང་ཏང་ད་སྙིང་རྗེ་རང་གཟུགས་ཨིན་ཞུ་མཁན་པོ་ཙམ་ཞིག་ཨིན་ནོག་ཧ་ལ་ལེ། ད་འི་ཀ་ནེ་ད་འི་འཕགས་པ་སྤྱན་རས་གཟིགས་དང་ཏེ་ནེ་སྙིང་རྗེ་གཉིས་ཀའི་བར་ལ་བདེན་པའི་ཏེ་ནེ་བྱམས་དང་སྙིང་རྗེ་ཞུས་ཏེ་ཏེ་ནེ་ཏེ་བར་ལ་མ་ནེ་མང་པོ་ཞུ་ཅེས་འདུག། ད་ཏེ་བོ་ང་ཏང་དག་ས་འི་ཙམ་ཞིག་ཡང་མ་རིང་མོ་སྐྱོད་དོག་འི་ཀ་བོར་ཨིན་ཧ་ལ་ལེ། དཔེར་ན་འཕགས་པ་ཐུགས་རྗེ་དག་ས་ངས་ཞུ་བ་ཙོགས་ལ་ཐུགས་རྗེའམ་སྙིང་རྗེ་དབྱིངས་ལ་འཁྲུངས་པའི་ཚུལ་ཞུས་ཏེ་ད་ཏེ་བོ་ཨིན། ཏེ་ཀ་ནེ་ཡང་ང་ཏང་ཚིར་ཚིར་ལ་ཐོ་རེ་ཞུ་ཅེས་ཅོ་ཨིན། དེ་རིང་འི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།